ገበይ ሰኔት ንሕሬ፣ መፋሀመት ወዕሬ። እቡ ለሀበዩ፣ ወአማነት አክሰበዩ። ባውስ ዲበ ዲነ፣ ነውታ ገሉኒ፣ ሰምሰረት ሐይሲ። በዕላት አንባሪ፣ ለበረ አታሊ። ስያሐት ሐዋላት፣ ከሽከሽ ዲበ ማላት። እብ ዐገል ንታሌ፣ ዕሽረት ወሕዋር። ህዳይ ወስማያት፣ ዔማት ለውቀት ወሐያት። ጋዊ ወመጣዕም፣ መቅረሕ ርዝቅ ዳይም። አስሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ውጅብ ወአጥዐሚቶ፣ ድጉም ወሐኳኪቶ። አሳክርክር፣ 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 አሳክርክር። ከላስ፣ ከላስ። በስ አዜ መጸና ሀላ ኩሉ ተውጂህ ናይ ሽቁል ለአተበላ እግሉ እግለ ስሉቱ። ወእንቱም እቡ ትትመርሖ ወህቱ ለቤሌኩም ተትወዱ በስ። ያላ፣ ያላ፣ አዜ ግፈል ሚ መጸና ለግፈል። ከላስ። ግረ እለ ዎሮክ እት አካኑ በስ። በዐል ምህነት እብ ምህነቱ ወበዐል ማል እብ ማሉ ወበዐል ነሐር እብ ነሐሩ። እሽቁል ናይ መልሀይ ሽብር አክል ለተዐደ እሉ። መን እንተ? እቴ፣ እቴ። አና ቱ ሕዱግ ለወድ ወድ ዕምራን ዳርስ ዕልም ነፍስ ሳይኮሎጂስት። ተፈደል። መርሐባ። ዳርስ ዕልም ነፍስ በራብር ለሐቡ አፍካር ናይ ልብ ለአምር ወናይ አስራር አህለ ናይ ማለ ቆልኩም እንሻላ ያኒ እት ዐመል ተርጀምኩመ። ወላሂ አትመምናሁ ለናይ ማለ ቆልና ሕዱግ ወልነ ሰበት ደመና እት ከከሬነ ሀለ መስኡልየት እግል ልትጠወር መጥዐምነ። አበሽር፣ እመን ወድመን፣ አነ እሊ መጥዐም ርኤከ እብ ገበይ ዕልም እግል እጠውሩ ቱ፣ እብ ነዛፈቱ ወእብ ሻከት ክድመቱ ወእብ ለዘት ነብራሁ ለትሐመደ መጥዐም እግል ኢደዩ ቱ። ከበስ አናመ እለ ሰበት ሰኤኮ እትካቱ ለማናጀር እግል ትግበእ ሓሬክ ሀሌኮ አደሬካ። ኩለ እስቤዘት ናይ ነብራ ምን ደማነት ናይ ዓፍየት ለበን መአሰሳት እግል ትምጸእ በ። ወእብ ፍንቲት ሐሊብ ምን አምጽኦቱ እት ገበይ ጽብጠቱ ምነ መትብያይ አስክ ዐሚል በጽሕ እብ ነዳፈት እግል ልትጸበጥ በ። አምር ህሌካ? ያረይ ፍኑይ ትፋኔከ ስከብ ወማድድ። ወገድም ወገድም ሰኔት ንዳግም መጥዓም ገይስ ሀላ ጋል ቀደም ጋል ቀደም። ሰኒ ትቤ። ወገድም ወገድም ሰኔት ንዳግም ገበይ ዐውተ ጻብጥ ሀላ ዐሞ አድም። ሰኒ ትቤ። ወገድም ወገድም ሰኔት ንዳግም ሕዱግ ጻብጥ ሀላ ሺማት ናይ መጥዓም። አብሽር። ወገድም ወገድም አስተሬሕ ወአድም እናስ ትሩድ ሀቤከ መሬሕ ወነዝም። አብሽር አብሽር ሕዱግ። ከበስ ምን እለ ሰዓት እተ ህሌና መፋትሕከ ወሽቁልከ አስተልም ወምረሕ ወነዝም በ። ጠወ። እዴካቱ። ሓድር። ያላ። ሹክረን። ስከብ ምኑ። ተውፊቅ። አብሽር። ሄየ። ሐሊብ እምበር መድቤ። ከፎ ልትከሬ? እሊ ድሙ ቃምት ዲቡ እግል ልግበእ አለ እግሉ። ሐጀ ሚት ዮም ሂሌትን ስብሓንላህ። ሐሊብ ከፎ ክም ትከሬ? ነጃት ሰኒ ውዕለት። መርሐባ ሐልታ። ምስል ዐልኪ? አይወ ዐልኮ ቤት። ሐሊብ አይገይስ ቡሌኪ። አስክ በላዐት። በላዐት፣ ሚ እግል ቲደዩ? እግል ከዕዩ። ያው ረአውኩም ለድቦሃ፣ እግል ሚ ትክዕዩ? አቢኒ ቱ፣ አቢኒ። ካሽፍ ዐለ ሐልቶ። ለሉ ድሙ ባኩ ሰበት ጸንሔኒ፣ ቃሙ ዲቡ እግል ልግባእ ቀድር። ወእምበሌሁመ ርኤከ ሐልቶ። ሐሊብ እምበር መድብእ ከረ ምን ገብእ፣ እብ ቀሊል እግል ልክረብ ሰበት ቀድር። እሊ በስ እግል ልትከዕ ህሌት እግሉ። የሀይ ወለት፣ ሐተ እንዴ ይደሊ ትትሃጌ፣ ድሙ ቃምየት ዲቡ ኢኮን። ሐረ ንዕመት ረቢ ሄኒ ኢትትክዔኒ፣ ወዲብ እሳት እግል ነሓፍኑ። ሐልቶ፣ በኑ ፍቱሕ ሰበት ጸንሔኒ፣ ወነዳፈቱ ሄኒ እብ ዕንታትና እግል ነአክዱ ሰበት ኢንቀድር፣ እሊ በስ እግል ልትከዔ ህሌት እግሉ። ወሐር ሐሊብ ርኤክም ምነ አጊድ ለከርቦ ወለልትሰመሞ ነብረ ሰበት ቱ፣ እግል ንደገግ ህሌት እግልና። እሊ በስ እግል ንስተዩ ኢኮን ክሉ ረአሱ። አቤነ ይንኩዕዩ፣ እሳት ደለ ገብአት ትበልዕ፣ ወእሳት ለበልዐተ ህይ አዘ አለባ፣ በስ ክረዩ እብለ። ሐልቶ፣ አባንኪት እሳት ኩሉ ትበልዕ፣ ላኪን እለ ሐሊብ ሰበት ፍቱሕ ዐለ ርኤኪ፣ ድሙ ቃሙ ዲብ እግል ልግባእ ቀድር ወብዕድ፣ ወሐቆ ሰመማ ሄኒ እሳት ክሉ ረአሱ ሐተ እግል ቲደዩ ኢቀድርኒ። አዘ በስ ምን ንክዕዩ ለሐይስ። የሀይ ወለት አቢናት ንዕመት ኢትከዐዩ ለክልኤኮ። አሃ፣ ሼክ ሱቅ። ማሻአላህ ተባረክ። ኩሉ ከመ አኽባር? አልሐምዱሊላህ፣ ግሩም፣ ግሩም። ያ ሰላም። ተማም፣ ማሻአላህ። አዜ ስምዐኒ መለይ። አነ ዮም ርኤካ፣ ዒን ናይ እተይ ራክብ እከሌኩ። እሊ ደላለት ከየም በሉ ምንከ? ደላለት ላቱ በስ ይተርፍ መለይ በስ፣ ላኪን ማሻአላህ ወተባረክ አላህ፣ ሚ ራክብ ይህሌከ በስ፣ ለበሽረኒ በስ። ተማም። ሑከ ሕዱግ ርኤከ እት ለዐውል ወእት ነፍር ጋብእ ሀለ ናይ መጥዓም መናጀር። መብሩክ፣ መብሩክ፣ አልፍ መብሩክ ወላሂ። አላህ ይባርክ ፊክ። ያ ሼክ ሱቅ፣ ምን እለ ዮም እንተ ህዬ ናየ ዐሚል እግል ትግበእ ቱ። እግል እሊ መጥዓም ለገብእ ምን ክል አካን ሐሊብ እግል ትከምክም እዬ ቱ። እምበል ሐሊብ ግንደዐ። አነ ህዬ አግሩሽ ብዝሕት ገአክስበከ ቱ። አብሽር ወላሂ። ምን ቀላቅል ወረወሪት፣ ምን ደረፊት ወሸገሪት፣ እግል እጅመዕ እግልካቱ፣ በስ አነ እግል እከማክም ቱ። እንተ ላኪን በስ ባስካትከ አዳሌ። ባስካትከ አዳሌ በቃ። በዐለ፣ በዐለ። እሊ ሐሊብ እንዳ ፈልሐ ሰሩ ማኪያቶ፣ ካፕቺኖ ልሰቴ፣ ወሰሩ ህዬ እንዳ ትመሀጸ ዝበት ለአፈሬ፣ ወሰሩ ህዬ ልትዋጨር እብ እክሎታት ወፈተት ልትማጨር። ወሰሩ ህዬ እንዳ አምከክና ሔስስ ነአፈሬ ምኑ፣ ወማል ብዙሕ ነአዘብዩ ያ ሼክ ሱቅ። አነ በስ እብለከ ህሌኩ፣ ምን ክል አካን እግል እጅመዕ እግልካቱ፣ እብ ዐጀለት ወእብ ካሮ፣ እብ መጽዐን ወእብ መቅጠን፣ በስ እለ አካን እግል ሓድሮ እግልካቱ። እንተ ላኪን፣ ለየሀአፈ ባበ ክም በጽሐኮ፣ ማልዬ እተ ከደን ተህይበኒት ወገጽ ኬን አቀብል። እላተ ለአምር አነ በስ፣ ክማ ናይ አቢ አድም ኢትውዴኒ። እብ ነሃየት ግሩሽ ኢትሻቀልኒ፣ ግሩሽ ሀለየ መሻክል አለቡኒ። ግትአምር ያ ሼክ ሱቅ፣ አነ እምበር እሊ መጥዓም ብዕድ መጥዓምመ ጻብጥ ህሌኮ። ከበ ገድዐን ውዴ፣ ያ ረቢ ለከረም አቅዝራ፣ ወሰዐር አብቅሎ፣ ወሰብ ሐጋሙስ ሰክሮ፣ ወማል ምን ለዐል ኩሉ፣ ምን ለዐል ኩሉ። አብሽር፣ ኼር ሀላ። መለይ፣ እሰቴ። ስተ፣ ስተ፣ ስተ። አይወ፣ እሰቴ። ማር፣ ወከፋ ለሸቁል በስ ምን እንተ አንበትከው እብለከ። እሊ ኖሱ ለሓባሩ ቀየረ። ላ፣ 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 እሊ ወሊመ ሐሰብ። ሓባር። እሊ ኢኮን ቀደምከ። አወል ሸቁልከ ላ፣ ሀሌት አነ ሐመድ። መርሐባ፣ መርሐባ ብከ ሐልቼ ትምኒት፣ መርሐባ። መርሐባ፣ መርሐባ፣ መርሐባ። አጽባሕኪ? ሐልተክ አጽባሕኪ? አልሐምዱልላህ። ምን አየ ወስክ አየ? ሐሊብ እግል እዛበ ፋግረት ዐልኮ። እለ እብ ስተል ኩባየት ሐሊብ ሰኒ ጽንዕት ቱ። የቡ ሐልቼ ትምኔት ማዲ። መከሰከ ጋል ሐሊብ እንደ ቤልኪ ክን ተንጎጊ ትውዕሊ። እት ቤትኪ ለመጸከ ዐሚል እንደ ጸበጥኪ፣ እት ቤትኪ ክም መጽኡ ከፊ ትወዲ። አና እሊ እናስ ለምኑ እነስእ ሐሊቡ ሰኒ ነዲፍ ቱ። እሎም ዲብ አብያት ለደውረ ላኪን ሐሊቦም ደማነት አለቡ ልትበሀለ። ባው የአመርኪ ወይሰአልኪ። ሐሊብ ህዬ ሚ ርሱሕ ወነዲፍ ቡ ዲቡ ኩሉ ምን ንዋይ ልትሐለብ ማሚ። ወሐረ ህዬ እብለኪ ህሌኮ። ዶል እተ ሕለት ሐሊብ፣ ሐሊብ፣ ሐሊብ ለልብሎ ልትላፈፎ ለሰበ ሐሊብ ርኤኪ። ለሐሊቦም እንዴ ኢሰቲ ለልቤታይ ክል ክበር ቅርጢጥ ገብእ ከትትረየሒ። እሊ ሐሊብ ለነዲፍ ትቢሊ ህሌከ ሐልቶ። በዲር እሳት ባልዐቱ ሰበት ተ እብለኪ ህሌኮ። ማይ ማዮ ገብእ ወልትባተክ። ሐሊብ በስ ዔማቱ ርኤኪ። እለ ዲበ አብያት ለመጽእ ቱ። ያ ለጢፍ። ሐሊብ ሐቆ ኢፈልሐ ሰኒ እኩይ ቱ ልትበሀል ሀለ እግል ተአምሪ። ባው ሐልቶ የአመርኪ ወይሰአልኪ። ሐሊብ ላቱ እሳት ርኤኪ ዐደሁ ተአምስሊ። ሐሊብ ሐቆ እግል ትወጪሩ ተሐዚ ህሌከ ሐልቶ ርኤኪ። እበ ብሩዱ እንደ ሀላ እተ ብርጥማንየት ብልስ ተአቢሉ። ወሐሊብ እግል ትስተየ ሐሰብኪ ምን ገብእ ሐልቶ። እባሁ እብለኪ ህሌኮ እሳት እንደ ኢተበልዕዩ። እት ተላጀት ክሪ እንደ አበልኪ። ከበር ቅርጢጥ ዶል ገብእ ርኤኪ። ግርድዕ ተአቡይሊ ህሌኪ። እሊ ንዋያት ለከብድኪ እንደ ትርኢ ብርድ ልብል እግልኪ ሐልቶ ጸዐዳ። ረቢ ንየትኪ ለሀበኪ። አሚን። እላ አምራማ ይዐልነ። አዘ ላኪን ምነ ናዬ ለናይኪ ትቀልል። በስ፣ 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 እግለ ውደይ ሐልቶ። አዘ ደሐን ወዐሊ የጊስኮ። ደሐን ወዐሊ። ሐረግ እምጸኪት ቤት ኢንሻአላህ። መርሐባ፣ ደሐን ወዐሊ። ሐሌብ፣ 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 ሐሌብ። ሐሌብ፣ ሐሌብ። ሐሌብ፣ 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 ሐሌብ። ሐሌብ። ያላ ሐሌብ። ሐሌብ፣ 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 ሐሌብ ያ ጀማዓ፣ ሐሌብ፣ ሐሌብ መጤክ። ሐሌብ መጤክ፣ ያላ። ያላ ሐሌብ፣ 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 ሐሌብ። ያ ሰላም! ወላሂ በስ አድም ርኤከ፣ ማሻለ ወትባረከለ፣ ለሐሊብከ ዮመተ በስ ናይ ንእሽናት ፋቀዴነ። እባሁ አድም ሕዌ፣ እባሁ ሐሊብ አጀነት ለጤመለ በስ። ከሐሊብ፣ ሐሊብ ለይስ ህግየ አለቡ ቤለከ። ህግየ አለቡ ክል ረእሱ። መምጻዩ ሼክ ሱግ ምን ገብእ፣ ወማነጀሩ ሕዱግ ምን ገብእ፣ ሚ ለድግሉ ቃስመ ሚ ጠምጣ ሖካቱ። ለጤም፣ ለጤም፣ ለጤም ወሰኒ ጥዑም ሀላ፣ ሰኒ ጥዑም ሀላ። ያረይ በስ ለበነሽነ ሰኒ ተትፋቅደና ተህሌከ። ሐሊብ ብረህ እት ኔዋት እንሰቱይ ለዐልነ አድም ሆይ። ወሐሊብ አጀነት እት ክዋነ። ክዋነ። አይወ። ወሸቢክ ሐራሳት ወክድ መቀየም። አላ። ሐሊብ ውጩር ፊቆ ወዐጋለት። ሐሊብ ሕቃን ወሐሊብ ሓርጽ ለጸይናታቱ ቅዱይ። አላ። አላ። ጥዕም ላቱ እብ ዘበና ሐልፈት። እብ ዘበና፣ እብ ዘበና፣ እብ ዘበና። ያረይ ሰኒ ተትፋቅደነ ህሌከ ዮመቴ። ሰኒ ተትፋቅደነ ህሌከ ወላሂ። ሔሳስ ወሕቅነት ወእከለት ዲብ ጢሾ ከሚረት ወልውየት። ወልውየት። አላ። አይወ፣ ወሼደሊ ትኪት እት እንተት መጦሩ ዲብ እሳት ለግሀር ገጽገጽ እት ወዴ። መሽረፈት ኢለሐዜ ወመርወሐተ። ዐቢ፣ ዐቢ፣ ዐቢ ሰኒ በላ። ሐሊብ ነባይል ለጋርስ። ዐቢ። ወሐሊብ ሐማሊ ለሕፉስ። ወሐሊብ ሕምሹረ ለእማቱ ዋልደት ተዶረ። አላ። እተ ሀይ ልትረከብ ለህይ፣ እተ ሀይ ልትረከብ። እተ ዘበን ለህይ ለኤካ አትፋልሖት ይዐላ ወአትቃጠኖት። ዐቢ። ነሐልብ ወእንሰቴ ወሽቅና ንትፎፋ ዐልነ በስ። ዐባታት ይዐላና ወዕድር። አዳሪ ዐላ፣ ሰነ ማንካቱ፣ ሰነ ማንካቱ። ላኪን ርኤከ አድም ሑዬ፣ ሐቴከ በስ ያዕነ እተ ወክደ ጥዕምተ። ዐቢ፣ ዐቢ እተ ወክድ ለህይ፣ እተ ወክደ ጥዕም። እተ ወክድ ለህይ ልእሉ ትትፋቀድ ህሌከ፣ ክም እኒ እትሊ ወክድ እሊ ያዕነ ሕማማት ብዙሕ ይዐለ አድም። ይዐለ፣ ሕማማት ብዙሕ ይዐለ። አይወ። አዘ ላኪን ለምድር ወለንዋይ ኩሉ ከስሐ። ሰበት እሊ፣ ሰበት እሊ እግል ትድሐን ወእግል ታድሕን ጋከ ምን ገብእ አድም፣ እለ ሐሊብ ሽሙይ እግል ልሕፈን ወእግል ልፍለሕ አለቡ። እለ ሐሊብ በስ ህተ ዲብ እንተ አድም ሑዬ፣ እንተ መስኡልየት ናይ ብዝሓም ራፌዕ ሰበት ህሌከ እግል ትደገግ ወጅብ። ሐሊብ ኩሉ ቱ። አንደፍናሁ ወሰኒ ጸበጥናሁ ምን ገብእ ሙነት ታመት ቱ። ሐቂቀት። ወበህመለ ጸበጥናሁ ምን ገብእ ህዬ ስም ታምም ቱ እብለከ ህሌኩ። ሰምዐነ ህሌከ? አዘ ለምሽክለት እትሉ ወክድ እሊ ሕማማት ማጽእ ሀለ ከረ ብሩስቴላ ለልቡሉ። ወህቱ ህዬ ምን ሐሊብ ሰኒ ሊሐፍነ ወስገ ሰኒ ሊበሽለ ምኑ መጽኢ ቤለው ከሉ። ሓፍኖት በስ ንሓፍን ህሌና። አይወ። ሓፍኖት ላቱ ንሓፍን ህሌና በስ ረቢ ልስዴ። ያ፣ አለ ቅዌተ ምብነ አድም ሑየ፣ ላኪን ረቢመ ሚ ቤለ መስለከ? ረቢመ ያዕኒ ዲብ ሐንቴ ውደው ቤለ። አዘ እንተ ያዕኒ መስኡልየት ራፍዕ ሰበት ህሌከ፣ መስኡልየትከ እግል ትትሐመል ወእተ እግል ትትሓፈዝ ዋጅብ ቱ እብል ህሌኮ አነ። አይወ፣ ዋጅብካ ቱ። ከግድም፣ ከምን ወደ ግድም፣ ምን ወደ? يلا يا جماعة الخير، لبن صافي، حليب، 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 حليب. ملك يا جماعة الخير، لبن صافي. ዮ፣ አድሪሻይ። ዮ፣ ዮ፣ አድሪሻይ፣ አድሪሻይ፣ አድሪሻይ ማጽአምኩም አለ። أهلا. مرحبا بك ሼኮ ሱቅ ጻዕዳ። ኮሌኩም። ኮሌከ። ማሻአላህ ወተባረከላህ፣ ሳልመ ወለት ገበይል። ለእስትለ ሐሊብ እንሰ ነባይል፣ ሐሊብ ዔሻት፣ ደዋቱ እግል ሐራሳት፣ ዱሉይ እግል ካለ ሰብዕ ለቶፋሻት። ሕርስ ላቱ ይሀለ ዲብነ ሼኮ ሱቅ ሕልቤ። ገሌ ናይ ዕሻራት የም ብከ። ሐሊብ እግል ኩሉ ቱ። ሐሊብ ባርድ ለገሮብ ለተርድ፣ ሐሊብ ሐማሊ ለምድረ ዳሊ፣ ያሬ ሕለፈኒ ልብላከ። ክለ ምን ገብእ ኩሉ ጸብጥ በህለት ቱ። አላሁ አክበር። አነ መለይ እምበል ሐሊብ ግንድዐ ወሐሊብ ለቀለንቃል ኩሉ ጸብጥ። ሐሊብ ናይ እዱግ ወናይ አፍሩስመ ሐዜኩም ምን ገብእ። እንተ ጥለቡ አነ ያ ለጢፍ። እሊ ናይለ አፍራስ ወለ እዱግ ትብሉ ህሌከ ልጽናሕ የበስ ምነ ሐሊብ ልእሉ ተሐለዐልከ ምኑ ሐተ ልትር ሀበኒ። ሐተ ሊትር ጃህዘት ህሌት ኖሱ ህጅክ አጽባጥኪና፣ ህግየ አጽባጥኪና ያ ከዘ። ላቱ፣ ክንሰር ብለሰየ ከማን። ማሻአላህ ተባረከላህ። ሐሊብ ህግየ አለቡ ብለክ። ህግየ አለቡ። ሐሊብ በስ እግል መውነኩም ትብለክ በስ እንቱም በስ ትከደሞት ዮም ዓመት። ሄሄያ፣ ሼኮ ሱግ፣ እሊ ሐሊብ ከፎ ክኒ ጸሊም ዐሳሩ ገብአ። ያ፣ መላወሳት ኢትውዴ፣ እለ ሐሊብ እለ ሱከር ነባት ሐተ ጋብእ ኢኮን፣ ሐር ለሐይዋን ሚ ገአ መስለኪ፣ ለሰዐር ለሐምዶ ብዲቡ ሰበት በልዕ ዐለ፣ እቡ ቱ ለከናፍሩ ጸልመት። እላቱ፣ እላቱ፣ የለ፣ የለ፣ ከበድሐን ወዐል። ዘከ ክም የለ፣ ሰላዲና ሐሬታኒ። ባዘህትኩም አለ። ሐሌብ፣ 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 ሐሌብ መጽአ ያ ጀማዐት። ያላ፣ ሐሌብ፣ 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 ይኸው። ያላ፣ ሐሌብ፣ ሐሌብ፣ ሐሌብ። ያ ሐሊብ ነስአኩም አስቦ። ሼክ ሱብ። መርሐባ፣ መርሐባ። ሼክ ሱብ። አህለን። ያ ሰላም። እለ ሐሊብ እንሻለ ግናቱ። ሐሊብ ናይኩም ቱ እሊ። ግሩም። እለን ክልኤ ናይኩም ተን። አዘ ላኪን ዘቡነት ህሌት እግል እንሰር ናይ ወሬሕ። አይዋ። እግላ እንደ ሀብኮ እንሰር ሀለናያ። ጠዋል ኬነን። ከሂበ ርዳ ጠዋለ ስቀስ ነጊስ። አብሽር፣ አይባ። አብሽር፣ አብሽር። ማጥዋጦ ግሩም ማሻአላህ ተባረከላህ። አይዋ። ተማም፣ ተማም ወዴከ። አይዋ። አይዋ። አይዋ፣ በስ ቀደም ፀሐይ ግን አብጽሖት። እለ በል፣ አይዋ፣ አይዋ። ክለ ይፋልሕትና። ግሩም፣ ግሩም ይበ። ሐሌብ፣ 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 ሐሌብ። ሐሌብ፣ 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 ሐሌብ። አደቤ ክሜል፣ አደቤ ክሜል። አደቤ ክሜል። መርሐባ ሼክ ሱብ ወሌ። ሰኒ ሚ? ማሻአላህ ወተባረከላህ። ግሩም፣ ግሩም፣ ሐሊብ አምጸካ እግልና? ሐሊብ ማጽእ ሀላ። እንደ ሐሊብ ካፍል እየ። ተፈደሎ። የዚድ ፈድለክ። ኸላስ፣ አቡካ ክሜል ከም መጽአ። ላ፣ ላ፣ ፍሁማም ሕና በስ። መርሐባ፣ መርሐባ፣ ደሐን ወዐሊ። ዱካን በስ ነስኦ። እንሻአላህ። ኳሌኩም። አልሐምዱሊላህ፣ መብሱጢን ማይ። ግሩም ህሌና፣ አልሐምዱሊላህ። ማሻአላህ፣ ሐሌብ፣ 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 ሐሌብ። ሐሊብ ትግበአከ እንሻአላህ። አሚን፣ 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 አሚን። ሐሊብ ዐባሲ ደዋቱ ረዌኮ። መርሐባ አቡ፣ መርሐባ አቡ ናስር፣ ለብግርዳዐት ሐሊብ ሻክር። አኽባር? ሐሊብነ ኮ ሀላ። ማሻአላህ ተባረከላህ። ከበር ቅርጢጥ። ሐሊብኩም መለይ መስሎ አለቡ። ምን አያ ተመጽኦ? ወምስጢርለ ለዘቱ ሚ ተ? እለ እንሰ እለ ሐሊብ ሕሉብ ምና፣ በለስ፣ ህጭም፣ ዐቅባ ወዐዳይ ገርሰ በሌዕ። ከእንሰ ኖሱ ምን እሊ ወኬን ላዛኛ፣ ሼት ወቸኮሌት በለዕ መትአውል። አነ መልሀይ ሐታ አምዕል አካን ሐተ ዲበ ክም ግስኮ ሐሊብ እንሰ እንደ ሓፈኖ ሀበዎም። ወዝያደ እሳት ወለዐ ዲቤ በስ። ሐሊብ እንሰ ኢለሐፍኒ፣ ሐሊብ እንሰ ለሓፈነከ ሕፍን ትቃምዱ። በስ። ዘምተውከ ኩይ ወደው። ሰኒ አማንካቱ። ሐሊብ እንሰ መጢቆ ጋርሱ እብ ብሩዱ ልሰቴ። ወላመ ዓፍየት ዲቡ ህሌ። ሰማዕነ ህሌከ? ላኪን መለሀይ አመት ሐቴ ሓፍኑ ልብሎ ህለው በስ። ያኸ ኬን በሎም ኢትስምዖምኒ። ሐሊብ ምነ ዔማቱ ወእብ ለዘቱ ሐቅ ሐዜከ ርኤከ። እንሰር ገህወት አድም መናጀር ሕዱግ ሐሊባይ ቶም መጽአ። ኬር ልግበእ ተ፣ ኬር ልግበእ ተ በስ። ብዕዘ ክባየት ሐቴ ወስከን በል። ጃንናንከ ወለሜ። ክባየት ሽኑ? ጃክ እቡ ግምጸካቱ። ታብን ግርግ ትግበእ። አይወ። ኸላስ። ሰብር ደ። አስኔከ። አይወ። አስኔከ። አይወ። አስተግፊሩላህ አልዓዚም። ወየነ ለሐዝቀሌኒ። ወየነ ለዐጭሞታቼ ለአብራኬ ኩሉ ደህሰምኜ። ወየነ፣ ወየነ፣ ወየነ ዕጸቼ። ኡፍ። አስተግፊሩላህ አልዓዚም። ላኢላሀ ኢለላህ ሙሐመድ ረሱሉላህ። ወየነ ዲ። ኡፍ። ሰላም ዐለይኩም ዐድሪሸ። መርሐባ። ሰሉመ ክፎ ዐልኪ? ሰላም። አባይክ፣ አባይክ ሰሉማየ፣ ሚ ተሐመምኪ ገብእ? አባይክ እንቲ ላቱ በስ ኢትሕመሚ። አባይክ ልእከን እያት ሕቼ። ሐሸዲድ በዲቤ። ወለ መፋስልዬ ህዬን ኩሉ ቀራጠጣ ምኜ። ምን ትብሊ? ወሙጃል አሸዲድ ሀለ ዲቤ። አባይኪ። ወእሊ ሜዛኜ ህዬ ነቅሰ ነጃት። ምን ትብሊ? ወበላበት። ፍትክ በለት ሌከ ፍትክ። ወሐር ህዬን ሕማም ርኤኪ፣ እምበል በዐል ምህነት ዓፍየት፣ ኩሉ ረአስ አዳም ብዕድ ኢለአምሮኒ። ወእንቲ ህዬ ምን በዲርኪ፣ ሐሊብ እንዴ ተሓፍኒ ሰበት ሰተ ዐልኪ፣ ምን አመረ ሕማም ምን ንዋይ ለልዐዴ ዐዳ ዲብኪ እግል ልግበእ ቀድር። አዜ እንቲ ዕያደት እንዴ ግስኪ፣ ሕማምኪ አምሪ ወዳዊ። ሚ ቲ ሕማም ንዋይ ልቡል ህዬኒ? አነ ሐይዋን አነ ከሕማም ንዋይ ጸብጠኒ? አፉኪ ጽበጢ። ሐሊብ ህዬ በዲር እንዴ ሰትዉ ጸንሐውና፣ ወሕና እንሰትየ ዐልና ወእግል ንስተዩ ትግተአምር ለብእኪ። ዮም ወማለ ልትፈናተ ሐቢበቲ። ወሐሊብ እንዴ ሓፈንካ ስትየት ህዬኒ ሕማም ክምሰል ሰብብ ሰብ ምህነት ዓፍየት ወሐርስ እኩዳም ሀለው እግል ተአምሪ። እት እተ ህቶም ለወድዋ ለዐለው ወርሻት አትፋዝዖት ርኤኪ፣ ንኡሽ ሐደርኮ ዲቡ። አዘ ደገግ እብለኪ ህሌኮ። ነጃት፣ እንቲ ክትጋንሒኒ ማጸት ህሌኪ፣ መግል ተሓምሚኒ፣ ለአከውክቼ ወለ ሚ ቱ? አነ ሕማሚ አምረት ህሌኩ፣ በስ እለ አዋኬ እብ ጻብጭ ሀላ፣ ደዋዬ ንወሻ አምረት ህሌኩ፣ በስ ተሓገሊኒ እንቲ። ሰሎመ፣ አነ ክል እንዴ ሌኮ ከፎ ተሐደግኮ ክጌስ፣ አዘ ክበ ልባስኪ ቀይሪ ወዕያደት ንጊስ። ሰሎመ፣ ሐሰብክ ረቢ ልስማዕክ ሰኒ እብለክ ህሌኮ አነ። ሰኒ፣ ሰኒ። ከላስ መንባይቼ ግብእ። ያ ረቢ ስዴና ሐሰብከ ህሌኮ። ሰላም ዐለይኩም አቡዴን። መርሐባ ሐዳር፣ መርሐባ ይበ፣ መርሐባ፣ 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 መርሐባ። አህለ ወሰህለን። ሕደር፣ ሕደር። ብኼር። መለይ ዶል ሰኒ ማጽእ ህሌከ። ሐሊብ ከበር ቅርጢት ጋብእ ሀለ፣ የምኑ ለሀበከ። ሀለ አቡዴን ትሊ። ከስምዐኒ መለይ። እለ ሐሊብኩም ያኒ ሰኒ እንደ ፈልሐ ባርድ ሀላ፣ ምሽዌ ያኒ ጼና እሳት እንደ ሀብኩመ አብረድኩመ ከሌኩም። መለይ። እንተ ወክና ተናታንከ፣ ሕነ ሐሊብ ሰልፍናቱ። ቀዌት ሐሊብ ብነ፣ ሐሊብ ሕፉን ከባርቱ፣ በስ አምጽኡ ምኑ ምእካ ሚ ኢፋሉ። ያ፣ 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 ነበስ እለ ሐሊብ፣ ሐሊብ በስ ዮም ለጥናሕ ምን የካ፣ ለጥናሕ ምን ያለ ዮመተ ይባ፣ ዐሲር ጀዋፈት ሀበኒ። ከዘ ዮም ደሐንካት እንተ ዮም ሐሊብ ምን አቤከ? አባይ ሐሊብ ልትአቤ፣ አባይ ሐሊብ ልትአቤ። አነ ላኪን አቡዴም ዮመተ መለይ። ያኒ ወዛረት ሐርስ ወወዛረት ዓፍየት ለነዘመወ ወርሸት እተ አጽበሕ ዐልኮ በስ። ከምነ ገህወት አድም ሐሊብ ኢትስተው ቤለውኩም? ኢፋሎም፣ ኢፋሎም፣ ምን ገህወት አድም ሐሊብ ኢትስተው ኢቤለው። ላኪን ያኒ ሐሊብ ምን መትሐላቡ እት ግራቡ ሰኒ እግል ልጠበጥ ብዲቡ ወብነዳፈት ቤለው። ወቀደም እት መንፈዐት ነአውዕሎ ህዬኒ ሰኒ እግል ልፍላሕ ወሰኒ እግል ልትከረ ሀለ እሉ ቤለው። ከዘ እንተ ሐዳር አነ ሐሊብከ ርሱሕ ትብለኒ ህሌከ? ኢፋልዬ፣ ኢፋልዬ፣ አነ ሐሊብከ ርሱሕ ቱ እብል ይህሌኮ። አምዐነ ህሌከ፣ ሐሊብከ በዲር ማሻለ ወትባረከለ፣ ያኒ ሰኒ ነዲፍ ወጥዑም ወስሙይ ዐለ። እለ ሐሊብከ አካን ደማነት ለበ ወነዳፈት ምነ መጽእ ሀለ፣ ሰምዐነ ህሌከ? ምን እሊ መናጀርከ ለኬልም፣ ለምን ሼከ ሱግ ለማልም፣ መጠያተ በስ አነ ለሐሊብ ኩሉ ሮስ ዐጅበኒ ሀለ። ከማነጀሪ ሐሊባይ ሚ እኪት ወደ? እምበር እርድ ኩሉ ሐለይ ወደ ኢነቢ። ለዔማት ለምነ መጽእ ሀለ ኩሉ ርእሱ ደማነት አለበ እብለከ ህሌኮ። እሊ ሼከ ሱግ ገሌሁ እብ ዐጀላት ወገሌሁመ ህዬ እብ መቅጠኑ ጃምዑ ርእዩ ህሌኮ። ወእሊ ደማነት ወነዳፈት ሊአለቡ ሐሊብ ህዬ ኩሉ ርእሱ ሰኒ ኢኮን ቤለው እደገግ ፈቴኮ አነ። መለይ፣ ሕነ ለአዳም ለሐሊብ ጨርቡብር ዐሌና። ወእስክ እለ ሐቴ እኪት ርአያም ይህሌና ወእኪት ሳምዓም በስ። ያ፣ ሚቱ ጨርቡቡ ወሊታት ትብል አድም። እንተ መስኡልየት ርፋዕ ወአካን ደማነት ለበ ምነ ሀምጺ እብለከ ህሌኮ አነ። ሰምዐነ ህሌከ ማሚ? እለ ነሲሐት ተ፣ ወነሲሐት እኪት ኢኮን። አዳ አነ በስ ያኒ ለጀዋፈቼ አምጣ ንጊስ። ከበስ ተሐይስ? አብ ዐሲር ለጀዋፈቼ አምጢ። አንተ ገና መጽኡ ከርሀይ። አቤ። አድም፣ ሕነ ግረ እለ በስ ሐሊብ ደማነቱ ለኢተአከደት ይእንጨራብብ ኩሉ ረእሱ። ያ ረቢ እንተ ሽፈዩ። ወዘ ከፎ ሀላ። እንሻለ ረቢ ልሽፈዩ። ትምኔትማ ክእን ሐሊብ ለሰመመ እንዴ ሰቴት ክሕምት ዐለት። እደ ላኪን ሻፌት አልሐምድልላ ደትሐይስ ሸብሀት። ያ ረቢ እንተ ዓፍዩ። ከግድም ረቢ ዓፍየት ልክሮ ዲብኩም። ደሐን ወዐሎ እዬ፣ ደሐን ወዐሎ እዬ። አም ሕሴን። ሚቱ መለሀይ መንቱ እለ ሐመ ትብይሉ ህሌኪ? እሊ ናስር ሐመ ልብሎ ህለው አብ ሕሴን። ወረቢ ልሽፈዩ እንዴ ኢኮን ሕማም እኩይ ሐመ ልብሎ። ያ ለጢፍ፣ ያ ለጢፍ። ሚቱ ምረክበቶ? እሊ ሕማም በረስለ፣ እሊ ሕሙም ሀለ። ጀለ ጀላልከ ወላይ። እም ሕሴን፣ እም ሕሴን በረስለ ሕነ ምድር ሐጠር ወፈራሰት ነምሮ። በረስለ ሕማም ኢኮን። አነ ላኪን እለ አኬነት ለክነ ትሕትፍትከ ህሌት። በስ አነ አምረ ህሌኮ እም ሕሴን። ከግድም ወበረስለ ቦሉ ወበረዐሶለ። ምን ንዋይ ወምን መሃይ ለለዐደ ሕማም ትሰማዕኩ። ጀለ ጀላልከ። አነ በስ እሊ እንቲ ትብይሉ ህሌኪ እም ሕሴን። አምሮ ህሌኩ። ሕማም ብሩስቴላ ቱ። እሊ ሕማም እሊ ህዬ ምን ሐሊብ ሰኒ ለኢፈልሐ ወስገ ሰኒ ለኢባሽላ ወንዋይ ሕሙም እብ ተማታም ምኑ ልትዐዴ። አደ እሊ ናስር ለኢፈልሐ ሐሊብ እብለከ ህሌኮ። ለኢፈልሐ ሐሊብ እት ዐስር አካን እሉ ሌጠ ገራደ ዐለ በስ። እሉ ገራደ ዐለ። ከለ ሕማም እለ አብ ሕሴን። ክእነ ሐድ ወደ ወመቀራጥጥ እገሩ ጻባጣ ምኑ ወበሐዝ እቡ ሀለይ ወደ ሀለ ቤለ። በስ፣ በስ፣ እሉ ትብል ህሌኪ፣ እሉ አሻይሩቱ ቤለውነ። አሻይሩቱ። አደ እንቲመ ደገጊ፣ ደገጊ። ሐሊብ ሰኒ ኢተአፋልሕዩ ወምን ክል አካን ትዛበዩ ርኤክ ህሌኩ። እለ ትምኔትመ፣ ትምኔትመ እብለከ ህሌኩ። አይወ። ሐሊብ ምን አካነት ደማነት ለአለበ ምነ ነስኦቱ ወሰኒ ኢጸብጠቱ ከትሰመመት። እበ ትሰመመት በስ። ከእሉ ሐሊብ አፎ ክእኒ መሰምስ ወቀደርሽ ሐዘ። ላመ አምዕል ነጃት ለሐሊብ በስ ተበለዐት ክዒት ምኒነ። እም ሕሴን፣ እም ሕሴን፣ ሐሊብ መሰምስ ኢለሐዜ ወቀደርሽ። ምነ ዔማቱ፣ ምነ ዔማቱ በስ ዑፉይ እግል ልግበእ ቡ። ሐሬመ ህዬ እተ ጸቢጡ ሰኒ እግል ንደገግ ብነ። ወእተ አፍልሖቱመ ሰኒ እግል ነአፍልሖ ሀለ እግልነ። እንዲ ኢኮን፣ ያዕኒ ሐሊብ ጸዕደ ሰኒ። ዓጭም እቡ ልተረድ ወኩሉ ዲቡ ልትረከብ። አብለ። ክለ ምን ገብእ ግረ እለ፣ ምን አካነት ደማነት ለብአ ወቃኑንየት እግል ንዛቤቱ ወሽሙይ እግል ንሓርጡ። በስ። እለ ምን ገብእ አዳም እብ አምር ልጀለፍ ሀለ። ኦሮትከ እብ እንክሩ እግል ልምከር ወነሲሐት ናይ ሰብ ምህነት እግል ልስማዕ ወእበ እግል ሊጊስ ሀለ እግሉ። በስ፣ በስ፣ በስ። አይ፣ እበ እግል ሊጊስ ሀለ እግሉ። አዜ፣ አደ እንቲማ እለ ናስር ግቡእ ሀለ እግል ኢትግብኢ ደገጊ። ወሐሊብ እብ ዋጅብ አፍልሒ ወእብ ዋጅብ ጥበጢ። አነ ገድም እለ አድማ ለቴለሉ በስ ወላ ዓጅብኒ ዐለ። ቴለሉ ወላ ዓጅብኒ ዐለ። እግል እድለዮት ገድም ያኒ እሙሩመ ህሌት እግል ንድሌት። ሰኒ ወዴኩም አብ ሕሴን፣ አስኔኩም። ስምዓኒ፣ አነ ግድም ሽቅልከ ርእያሙ ህሌነ። ሽቁልዬ ከመ እለ ሰለምኮካ፣ ትባሕት ሐቴ እሉ ሰልመኒ ወገሀወቼ ሕደጊ። እለ ለእብለካ። አነ ሚ ወዴኮ? ምድር ኩለ ሐሊብ መልአኩ እግል ከማሚ። ሐሬታኒ ህዬ ንቁስከ ዲቤ ይትማስሱኒ። ለሐሊብ እንሰር ክም መጽአ ሰኒ ሰበት ኢጸበጥኩሙ ቱ። ስማዕ፣ ለዔማታት ለሐሊብ ተመጽእ ምኑ ዐልካ ደማነት ናይ ዓፍየት ለአለቡ ዲብ እንተ ዐለ። ወላመ አግርበት እቡ ተመጽእ ዐልካ ግርበት ክስሐቱ። ወጸቢጡመ ለከስስ ሐሊብ እንታቱ ለማኔጀርከ ከስስ ዲኮ ኢከስስኒ። አዜ አነ ዛቱ እብ ሰበብከ እት መሻክል፣ መሻክልዬ ክሩይ ህሌኮ፣ በስ ሽቁልዬ ሕደግ እዬ እብለከ። ሕነ እንተ ክትረዘቅ ሼክ እሱግ፣ ያኒ ምን ክል አካን እብ ረኪስ ሐሊብ ለመጽእ እግል ይዐለ። እሊ ገህወትከ ህዬ ምን ገህወት አድም እት ገህወት ሐሊብ ወፍገሪቱ ቀየርክወ አነ። ስማዕ፣ እለ ምን ክል አካን ተመጽእ ዐልከ ሐሊብ አዳም ብዙሕ ሰበት ሐመመ፣ አነ ለሰበብ ምን ሚ ቱ እንዴ እቤ በሐስ ምን ወዴኮ፣ ምን ክስሐ ናየ ገህወቼ እንዴ ኢገብእ፣ ምን ክስሐ ናየ ዔማታት እንተ ተመጽእ ምነ ዐልከ ይምጸርሔነ። አምር ህሌከ፣ ሰበት እሊ እንተ ማኔጀር ፋሽል እንተ፣ በስ ሽቁልዬ ሰልመኒ ወተሐየብኒ። ደሐን ቱ። እንተ ራትዓከ ምኔከ እበ ወነኒ ህሌከ ምሽ? አነ ርኤከ ገህወት እንተ ቀየርኮ፣ እለ አካንከ ቅጥረት ናይ ሐሊብ የትሐገልኩ ምን ኢገብእ፣ ሕዱግ ሐሊባይ ይትበህል አነ። ደሐን፣ ደሐን፣ እዘ ከም በስ ከብል ሽቁልዬ ሰልመኒ ወደሐን እንተ ለወዴከ ወዴ በስ፣ ረቢ ልፍትሐክ። ሰልማ፣ እንሻላ ተዓፌኪ። አልሐምዱሊላ፣ አልሐምዱሊላ፣ ብያሕዳር ረቢ ሐመድኮ። እብ ፈድል ረቢ ወእብ ፈድል ነጃት፣ ዕያደት ጌሰት እቤ ወእስክ አዜ አድውየቼ ነስኦ ህሌኮ። አልሐምዱሊላ። አልሐምዱሊላ። ዮም ላኪን አው ብያሕዳር አነ በስ ሼከ ሱግ እንዴ እሸኬ ማጸትኩም ህሌኮ። ሚ ቱ ሼከ ሱግ ዲብ ሚ ትሸክዮ ህሌኪ? አብዬ ሐዳር፣ እሊ ሼከ ሱግ ሐሊብ ንዋይ ሕሙም እግሉ አዝባቼ። ለዔማት ለምነ ለሀመጽእ ለዐላ ደማነት ሰበት አለበ፣ እብ ሰበቡ እብለኩም ህሌኮ አብዬ ሐዳር። ከም አዳም ህቱ ስሙም ሀለው እምበል ሀያማ፣ እሊ ሕማም ብሮስቴላ ለልቡሉ ህቱ ጻብጦም ህላ። አነ ሼከ ሱግ መካይዱ ርእዩ እሰምዕ ዐልኮ፣ ወእግል ብዝሓም ሰበብ ጋብእ ሀለ። ወእንቲመ ህዬ እግል ኖስኪ ድግግት ይዐልኪ። ምን ዔማቱ ለኢተአመረት እንደ ዛቤኪ እንደ ኢተአፈልሒ ሰቲ ወትትናፈዕ ዐልኪ። እለ ላተ አማንኩም ተ አብዬ ሐዳር። እባሁ እንዴ አፈልሑ አትወጭሮ ዐልኮ። ወሔስሱ እበልዕ ወዝበዱ እትነፈዕ ዐልኮ። ሰልመ፣ ሐሊብ ሰኒ ኢፈልሐ ወሰኒ ኢትጸበጠ ምን ገብእ፣ ህቱ ኢሰኔ ወፍገሪቱ። ሰበት እሊ ሰልመ ወለቼ፣ ሐሊብ ምን ንዋይከ ሕለቡ፣ ዛበዩ፣ አውመ ህዬ ተሀየቡ እበ ኢከስስ፣ ሰኒ እግል ተአፍልሑ ወሰኒ እግል ትጽበጡ ብከ። ሰላሙ ዐለይኩም። ዐለይኩም ሰላም። መርሐባ፣ መርሐባ ምስተል፣ መርሐባ፣ አርሕቢ፣ አርሕቢ። ከፎ ዐልኪ? አልሐምዱሊላህ። ኩሉ ተማም? ግሩም፣ አልሐምዱሊላህ። ማሻአላህ። ሰልማ። ሐልተ። ኖስኪቱ፣ አፎ ክእነ ሐን ሆኔኪ? ኖሼት፣ በስ አነ ዮም እብ ሰበት ሐሊብ ሼከ ሱግ፣ ሼከ ሱግ እንዴ እሸኬ ማጸት ህሌኮ። አነ ህዬ እኪ እግል እሽኬ ማጸት ህሌኮ። ያ ጀማዐት አልኬር እለ አዳም ምትረኩቡ ህሌት። አፎ ክእነ ዲብ ሕድ ሕሽኪቶ ገብአ። እንትን ህዬ ሚ ረክበተክን ደሐንቱ? አነ ሰልመ ሐሊብ እንዴ ኢፈልሕ ይአትወጨርክዩ ምን ገብእ፣ ኢሰኒ ቴለተኒ። ወዝቡን ሰኒ ብዬ እንዴ ቴለተኒ፣ ምን ሼከ ሱግ እዛበ ዐልኩ። እለ ሰልመ አምረት እንዴ ትመሰለት አዳም ትከልእ ሰበት ህሌት፣ እግል ትደገግ ወእግል ትንስሕወ እንዴ በማጸት ህሌኩ። በስ። ሐልቶ፣ አናማ እሊ ልትበሀል ዐለ ሕማም ሕምቱ ህሌኮ፣ ሰምዒኒ ህሌኪ? እንቲ ህዬኒ እብ አከይ ጽብጠትኪ ሰማምኪ። አዘ ክልኢትነ ካልጣኒን ህሌነ። አነ እብ ኢአምር ወእንቲ ህዬ እብ ሰበብ ኢመደጋግኪ በስ ሕምት ህሌኪ። ሰልመ፣ ሰልመ፣ እንቲ አወል ያኒ ከለጥ ዐቢ እሉ ከለጥኪ። ኖስኪ አፍላሕኪ ወምስልኪ ህዬ አዳም እሉ አክለጥኪ። ሐሊብ ወለ እብ ሰኒ ጻብጡመ እት እንተ ስሙም እት እንቱ እግል ልምጸእ ቀድር። አዜ እትለ አካን ሕድ እንዴ ይትባልዐ፣ አወል ያኒ ክልኢትክን ሳይሐ። ወሐሊብ ሰኒ ፋልሕ ትነፈዐ እምለክን ህሌነ። እለ ላቱ በስ አማን ተ አቡዬ ሕበር። አማን ተ በስ። አዮ። ቦታማ ለ። በስ ህታተ ለገበይ። አመሐዳር። አና ዝሉም ህሌኮ። እለ አድም እተ መጥዐሙ፣ ያኒ፣ መናጀር ወዴኒ። አዮ። ወሐር ሸዕሬ እንዴ ከዳገኔኒ። ያኒ፣ አና ሐቂ ሐዘ ምኑ ህሌኮ። ወላሂ ሚ ትመስለከ ሐዳር? አዮ። አነ ሐቂ ይከሉ ወሐቂ ይከልአኩ። በስ እብ ሰበብ እህማል ናዩ፣ ደለ እትሊ መጥዐምዬ ባልዓ ወሳታክ ሐመ። ወአነ ምነ ሸቅሉ ፍጉር ህሌኮ። ወእት አካኑ ህዬ፣ አየ። ክድመት ሳፍየት ለህለብዬ ወዓፍየት ናይ ዘባንዬ እበ ልትሐሰርዬ ነፈር ኡቱ ህሌኮ። ወደሐንኩም ወሰላመ። አይወ። አዘ ክልኢትኩም ህግያኩም ሳምዕ ህሌኮ አነ። አዘ እንቱም ስምዑኒ። አወል ክልኢትኩም እንቱም ምን ገበይኩም ሸከፍኩም ወከላጥኩም። እንተ አድም እግል እሊ ሕዱግ ሐቴሁ እንዴ ይደለ አቴካሁ። ወሕዱግመ ህዬ በደል እብ ዓፍየት ናይ ዘባይንከ ወነዳፈት ናይ ሽቁልከ እቡ ተሐስብ፣ እብ መክሰብከ ወዔማት ረኪሰት እበ ፈከርከ። አዘ ክልኢትኩም እግል መስለሐትኩም እንዴ ትበው ዲብ አዳም መደረት እጅሩያም ህሌኩም። አነ ቀሪምዬ ሼክ ሱግ ቱ። ለሐሊብ ቱ ለመጽኡ ዲብ ዐላ። አየ። እሉ ግእሽኬ ቱ። በው፣ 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 በው። ባይ፣ ሼክ ሱግ ሉሉ ግትሽከ ተሐዘ ህሌከ። ኮናቱ ዲብ ርሑ እንደ አቅበለት፣ ብሮስቴላ እንደ ሐመ ዲብ ሙስተሽፈ ከርር ሀለ። ሰምዐነ ህሌከ? እንታመ ህዬ እተ ዔማት ኩሉ ረእሱ ቅዌት ይዐለት እግልከ። ያ ጀማዐት አልኪር፣ ቀባነ ዲብ ሕድ ኢንማስሱ። ኦሮት ተ ከቀባሁ ልርፈዕ። ሰበት እሊ፣ እሊ ሸከ ወመሻከየት እንደ አዘምነ ምኑ፣ ነፈርከ ርሑ ልሰይሕ። ኩልነ ርሕነ ንሰይሕ ያ ጀማዐት አልኪር። ወላሂ። አይወ። ሚ ትመስለከ ሐደ? ለህግያ ለትብሌከ ተአካናት። አይወ። ለህግያ ህታት አይኮን? አየ። አዜ ሕነ ተሓደት ምን ሂደተን ህደግ። አነ ለእወድያ ኖሼ አምረ ህሌኮ። እለ አድም በስ ሐብር። እንደ ምግት ትውደ አምም ህሌከ አስላና። አና ምን እለ ዮም ቶበ መናጀር ናይ ሐሊብ ኢገብእኒ። ዔማት ለይደሌት ሐሊብ ይአዘበ ወኢዛቤ። ከምሰልሁመ እብ ዋጅብ ኢፈለ ሐሊብ ኢሰተ ወኢአሰተ። ማሻአላህ። አይወ። ገረመት። አምር ሰና። ገረመት። አምር ሰና። ገረመት። ሕዱግ። ሕዱግ በስ ማሻአላህ ወትባረከላህ። አኺረን ረቢ ዐነት ኼር ሃዲከ ሀላ። ረቢ ኬር ሃዲከ። ያ ጀማዐት አልኬር። ሐሊብ ኩሉ ቱ። ምነ ዔማቱ ነትፈ ምን ገብእ፣ ወእብ ዋጅብ ጸበጠ ወሰኒ ፈልሐ ምን ገብእ፣ ሙነት ታመት ቱ። ኩሉ ዲቡ ልትረከብ ማሻአላህ ወትባረከላህ። ወክምእነ ናይኩም ዔማቱ ኢተአመረት ከከስሐ ምን ገብእ፣ ወሰኒ ኢፈልሐ ወሰኒ ኢትከረ ምን ገብእ፣ ዴራይ ቱ። ወሕማማት ብሩስቴላ፣ ዐባይ ስዕለት በህለት ቲቢ፣ ወእብ ዐቢሁ ህዬ ተሰሙም ሰብብ። ሰበት እሊ፣ ሐሊብ ዑፉይ፣ ገቢል ዑፉይ። ሐቂቀት ወላሂ። አይወ፣ አይወ። ከገድም ወገድም ሰኔት ንዳግም ሕማም ወዴናሁ ገረድም፣ ገረድም። ከገድም ወገድም ሰኔት ንዳግም ሕማም ወዴናሁ ገረድም፣ ገረድም። ወገድም ከገድም ሰኔት ንዳግም አምር ለሀለ ለአስእል ወለዐልም። ከገድም ወገድም ሰኔት ንዳግም ሕማም ወዴናሁ ገረድም፣ ገረድም። ወገድም ከገድም ሰኔት ንዳግም ሐብረ ሰብ ምህነት እት ዐመል ንተርጅም። አበሽር፣ አበሽር፣ አበሽር። ከገድም ወገድም ሰኔት ንዳግም ሕማም ወዴናሁ ገረድም፣ ገረድም፣ ገረድም። እስታህል፣ እስታህል፣ እስታህል። العفو، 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 العفو.